ܟܠ ܚܕ ܡܢܢ ܐܝܡܢ ܐܬܐ ܨܘܡܐ ܟܐ ܨܐܡ ܡܢ ܡܐܟܘܠܬܐ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܕܨܝܡܚ ܡܢ ܗܡܙܡܬܐ ܣܪܝܬܐ ܕܦܠܛ ܡܢ ܦܘܡܐ ܘܚܙܝܬܐ ܒܝܫܬܐ. ܒܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܡܫܪܝܬܐ. ܐܕܝܘܡ ܡܫܪܝܬܢ ܝܠܗ ܦܪܝܫܬܐ ܡܢ ܟܠ ܚܠܩܝ̈ܬܐ، ܟܕ ܒܬ ܗܘܚ ܒܘܬ ܨܘܡܐ ܗܡܙܡܚ ܘܗܪ ܗܕܟ ܒܬ ܝܕܥܚ ܒܘܬ ܬܫܥܝܬܐ ܕܨܘܡܐ ܘܪܒܐ ܡܘܕܥܢܝ̈ܬܐ. ܦܘܫܘܢ ܥܡܢ. ܓܪܒܚ ܕܨܝܡܚ ܡܢ ܬܚܡܢܬܐ ܙܘܕܢܬܐ، ܘܓܪܒܚ ܕܨܝܡܚ ܡܢ ܚܫܐ ܝܪܝܟܐ، ܘܓܪܒܚ ܕܡܠܚ ܠܒܢ ܒܫܠܡܐ. ܗܕܟܐ ܝܠܗ ܨܘܡܐ، ܘܠܐ ܥܠܢ ܕܨܝܡܚ ܡܢ ܟܠ ܥܒܕ̈ܐ ܣܪ̈ܝܐ، ܘܓܪܒܚ ܕܗܘܚ ܐܢܫ̈ܐ ܛܒ̈ܐ، ܠܐ ܐܚܟܝ ܒܝܘܡܬ̈ܐ ܕܨܘܡܐ، ܐܠܐ ܒܟܠ ܥܕܢܐ. ܡܫܪܝܬܢ ܕܐܕܝܘܡ ܒܗܘܝܐ ܝܠܗ ܒܘܬ ܨܘܡܐ، ܕܝܕܥܚ ܡܐ ܝܠܗ ܗܘܝܬܐ ܬܫܥܝܬܢܝܬܐ ܝܣܘܪܐ ܒܟܬܒܐ ܩܕܝܫܐ. ܟܕ ܒܬ ܗܡܙܡ ܠܢ ܒܘܬ ܐܗܐ ܡܩܠܣܐ ܦܘܠܘܣ ܥܛܠܐ ܕܡܪܥܝܬܐ ܕܥܕܬܐ ܕܡܕܢܚܐ ܥܬܝܩܬܐ، ܒܘܬ ܐܢܝ ܝܘܡܬ̈ܐ ܕܨܘܡܐ ܪܒܐ، ܘܡܕܥܐ ܠܢ ܒܘܫ ܙܘܕܐ ܠܡܐ ܦܝܫܚ ܨܝܡܐ 40 ܝܢ 50 ܝܘܡܢ̈ܐ، ܘܓܕܫ̈ܐ ܘܐܢܢܩܝܘܬܐ ܓܘ ܩܝܡܬܐ ܘܓܘ ܗܝܡܢܘܬܐ ܡܫܝܚܝܬܐ. ܐܢܐ ܝܘܢ ܩܫܐ ܦܘܠܘܣ ܥܛܠܐ، ܟܗܢܐ ܕܡܪܥܝܬܐ ܕܕܗܘܟ ܕܥܕܬܐ ܥܬܝܩܬܐ ܕܡܕܢܚܐ. ܝܘܢ ܟܗܢܐ ܕܡܪܥܝܬܐ ܕܦܛܪܘܣ ܘܦܘܠܘܣ ܠܐܟܐ ܓܘ ܡܕܝܢܬܐ ܕܢܘܗܕܪܐ ܕܗܘܟ. ܦܠܚܐ ܝܘܢ ܠܐܟܐ ܡܢ 4 ܫܢ̈ܐ ܡܢ ܕܥܕܬܐ ܥܬܝܩܬܐ ܕܡܕܢܚܐ ܕܝܠܗ ܐܝܦܪܫܝܐ ܕܝܢ ܚܕܝܐ ܓܘ ܐܪܒܝܠ. ܐܦܣܩܘܦܐ ܕܝܢ ܝܠܗ ܡܪܝ ܫܡܥܘܢ ܕܢܝܐܝܠ، ܘܐܝܬܠܢ ܪܒܐ ܟܗܢ̈ܐ ܘܡܫܡܫܢ̈ܐ ܠܐܟܐ ܓܘ ܡܪܥܝܬܐ ܕܕܗܘܟ ܟܐ ܦܠܚܚ ܡܢ ܕܚܕܕܐ ܒܚܝܠܐ ܕܡܪܝܐ. ܟܠ ܡܢܕܝ ܓܘ ܡܫܝܚܝܬܘܬܐ ܡܫܘܬܐܣܐ ܝܠܗ ܐܠ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܒܝܢ ܡܝ̈ܬܐ. ܒܠܟܐ ܕܪܐ ܩܕܡܝܐ ܘܕܬܪܝ ܘܕܬܠܬܐ ܠܝܬ ܗܘܐ ܚܕ ܩܢܘܢܐ ܝܢ ܚܕ ܐܣܐ ܐܠ ܕܨܘܡܐ ܓܘܪܐ. ܟܐ ܩܪܚ ܓܘ ܬܫܥܝܬܐ، ܒܐܡܪܐ ܝܠܗ ܕܪܐ ܩܕܡܝܐ ܝܗܘܐ ܨܘܡܐ ܐܣܝܪܐ ܒܐܢܝ ܕܦܝܫܝ ܗܘܘ ܫܩܝܠܐ ܐܪ̈ܙܐ ܬܠܬܐ ܩܕܡܝ̈ܐ، ܡܥܡܘܕܝܬܐ، ܬܝܒܘܬܐ ܘܩܘܪܒܢܐ ܩܕܝܫܐ. ܥܒܕܝ ܗܘܘ ܠܗܢ ܐܝܟ رياضة روحية، ܐܢܝ ܕܐܡܪܚ ܠܗܝ موعوظين، ܕܦܝܫܝ ܫܩܝܠܐ ܥܡܕܐ ܩܕܝܫܐ ܒܬܪ ܡܐ ܕܗܘܐ ܩܪܝܐ ܗܝܡܢܘܬܐ. ܗܠ ܕܪܐ ܕܐܪܒܥܐ ܡܫܘܪܐ ܠܗ ܨܘܡܐ ܓܘ ܥܕܬܐ ܩܕܝܫܬܐ، ܕܐܟܝ ܕܥܒܕܝ ܗܘܘ ܠܗ ܫܠܝܚ̈ܐ، ܝܘܡܐ ܕܫܒܬܐ ܘܝܘܡܐ ܕܥܪܘܒܬܐ ܘܝܘܡܐ ܕܚܕܒܫܒܐ، ܥܒܕܝ ܗܘܘ ܐܪܙܐ ܩܕܝܫܐ ܒܩܝܡܬܐ ܕܡܪܢ. ܗܕܟܐ ܗܠ ܕܪܐ ܕܐܫܬܐ ܡܫܘܪܐ ܠܗ ܥܕܬܐ ܕܡܕܢܚܐ ܥܒܕܐ ܥܡܕܐ ܕܐܢܝ ܕܝܠܗ ܩܒܠܐ ܗܝܡܢܘܬܐ، ܒܬܪ ܡܐ ܕܥܒܕܝ ܠܗܢ ܚܕ دورة ܝܢ تنشئة ܓܘ ܗܝܡܢܘܬܐ، ܘܫܩܠܝ ܠܗ ܐܪܙܐ ܕܥܡܕܐ ܩܕܝܫܐ ܝܘܡܐ ܕܚܡܫܒܫܒܐ ܕܦܨܚܐ. ܘܐܝܬ ܥܕܬ̈ܐ ܐܚܪ̈ܢܐ ܐܝܬ ܗܘܐ ܠܗܢ تقليد ܥܒܕܝ ܠܗ ܒܫܒܬܐ ܕܢܘܗܪܐ، ܬܡܐ ܦܐܫ ܥܡܝܕܐ ܡܗܝܡܢܐ ܚܕܬܐ ܘܩܒܝܠܐ ܗܝܡܢܘܬܐ ܡܫܝܚܝܬܐ. ܕܪܐ ܕܐܫܬܐ ܒܬܪ ܡܢܗ ܡܫܘܪܐ ܠܗ ܥܕܬܐ ܥܒܕܐ ܨܘܡܐ ܐܝܟ ܩܢܘܢܐ، ܐܝܟ ܨܘܡܐ ܕܡܪܢ ܝܫܘܥ ܡܫܝܚܐ. 40 ܝܘܡܢ̈ܐ ܨܝܡ ܠܗ ܡܪܢ ܘ40 ܠܝܠܘ̈ܬܐ ܓܘ ܒܪܝܐ، ܡܢ ܒܬܪ ܡܢܗ ܦܝܫ ܠܗ ܡܓܘܪܒܐ ܡܢ ܣܛܢܐ، ܘܗܕܟܐ ܡܢ ܒܬܪ ܡܢܗ ܦܝܫ ܠܗ ܐܙܝܠܐ ܠܓܠܝܠܐ ܘܩܒܠ ܠܗ ܥܡܕܐ ܩܕܝܫܐ ܡܢ ܐܝܕܬ̈ܐ ܕܝܘܚܢܢ ܡܥܡܕܢܐ ܓܘ ܝܘܪܕܢܢ. ܥܕܬܐ ܩܕܝܫܬܐ، ܠܝܬܘܪܓܝܐ ܕܝܗ، ܛܟܣܐ ܕܝܗ، ܩܢܘܢܐ ܕܝܗ، ܗܝܡܢܘܬܐ ܕܝܗ، ܝܠܗ ܐܣܝܪܬܐ ܡܢܕܝ ܕܗܘܐ ܠܗ ܒܡܪܢ ܝܫܘܥ ܡܫܝܚܐ ܘܬܠܡܝ̈ܕܐ ܕܝܗ ܘܥܕܬܐ ܩܕܡܝܬܐ. ܗܕܟܐ ܗܠ ܐܕܝܘܡ ܟܐ ܥܒܕܚ ܨܘܡܐ ܩܕܝܫܐ ܟܠ ܫܢܬܐ ܐܝܟ ܣܘܪܓܕܐ ܕܥܕܬ̈ܐ. ܐܝܬ ܥܕܬ̈ܐ ܡܫܪܝ ܠܗ ܡܢ ܬܪܘܫܒܐ ܕܒܬܪ ܒܥܘܬܐ ܕܢܝܢܘܝ̈ܐ، ܘܐܝܬ ܡܫܪܝ ܠܗ ܐܪܒܘܫܒܐ ܡܢ ܒܬܪ ܒܕܢܚܐ، ܒܬܪܝ ܫܒܬ̈ܐ، ܐܝܟ ܥܕܬܐ ܕܠܬܝܢ. ܐܚܢܢ ܥܕܬܢ ܩܕܝܫܬܐ ܟܐ ܥܒܕܐ ܐܘܐ تقليد ܐܝܟ ܣܘܪܓܕܐ ܕܥܕܬܐ ܥܬܝܩܬܐ ܕܡܕܢܚܐ، ܒܬܪ ܡܐ ܕܥܒܕܚ ܨܘܡܐ ܕܒܬܘܠܬ̈ܐ ܘܨܘܡܐ ܕܒܥܘܬܐ ܕܢܝܢܘܝ̈ܐ، ܘܒܬܪ ܡܢܗ ܡܫܪܚ ܨܘܡܐ ܓܘܪܐ ܩܕܝܫܐ. ܨܘܡܐ ܝܠܗ ܚܕ ܡܢܕܝ ܪܒܐ ܦܪܝܫܐ ܓܘ ܙܒܢܐ ܛܟܣܝܐ. ܨܘܡܐ ܠܐ ܝܠܗ ܒܣ ܩܛܥܬܐ ܡܢ ܐܝܟܠܐ ܘܫܬܝܐ. ܨܘܡܐ ܝܠܗ ܩܛܥܬܐ ܡܢ ܕܫܗܘܬܐ ܘܡܢ ܕܚܛܝܬܐ. ܒܠܟܐ ܨܘܡܢ ܐܕܝܘܡ ܚܕܟܐ ܫܘܚܠܦ ܠܗ ܡܢ ܨܘܡܐ ܕܒܒܘ̈ܬܢ ܘܣܒܘ̈ܬܢ، ܐܠܐ ܨܘܡܐ ܗܪ ܗܘ ܨܘܡܐ ܝܠܗ ܕܦܐܫ ܒܪܢܫܐ ܡܚܘܬܬܐ ܗܝ علاقة ܕܝܗ ܡܢ ܡܪܝܐ ܐܠܗܐ ܘܡܢ ܐܚܘܢܗ ܒܪܢܫܐ. ܨܘܡܐ ܝܠܗ ܚܕ فترة ܓܘ ܙܒܢܐ، ܐܡܪܚ 40 ܝܘܡܢ̈ܐ ܝܢ 50 ܝܘܡܢ̈ܐ، ܗܕܟܐ ܡܫܪܐ ܒܪܢܫܐ ܐܝܟ تدريب ܪܘܚܢܝܐ ܥܒܕ ܩܐ ܓܢܗ ܘܩܒܠ ܓܘ ܨܠܘܬܐ ܘܓܘ ܨܘܡܐ ܘܓܘ ܙܕܩܐ ܡܢܕܝ ܕܡܩܪܒ ܠܗ ܠܡܪܝܐ ܐܠܗܐ ܘܡܚܬܬܬܐ ܕܓܢܐ. ܨܘܡܐ ܝܠܗ ܨܘܡܐ ܕܠܫܢܐ، ܨܘܡܐ ܕܓܫܩܬܐ ܕܥܝܢܐ، ܨܘܡܐ ܝܠܗ ܓܘ خيال، ܓܘ ܗܘܢܐ ܘܓܘ ܠܒܐ. ܘܒܬܪ ܡܢܗ ܝܠܗ ܨܘܡܐ ܕܥܒܕ ܒܪܢܫܐ خير ܡܢ ܕܐܚܘܢܘ̈ܬܐ ܕܐܢܝ ܕܝܠܗ ܣܢܝܩܐ ܐܠܗ ܒܟܠ ܙܒܢܐ ܘܒܟܠ ܥܕܢܐ. ܐܢܐ ܡܢܝܢܐ ܕ50 ܝܢ 40، ܠܝܬ ܦܪܩܘܬܐ ܒܝܢܝܗܝ، ܨܘܡܐ ܝܠܗ 40 ܝܘܡܢ̈ܐ. ܐܝܟ ܥܕܬܐ ܕܥܕܬܐ ܩܕܡܝܬܐ، ܐܝܬ ܥܕܬ̈ܐ ܥܒܕܝ ܡܫܪܝܬܐ ܚܫܒܬܐ ܡܩܕܡ ܨܘܡܐ، ܐܡܪܝ ܠܗ ܗܫܝܪܘܬܐ، ܝܢ ܡܘܕܝ، ܐܝܟ استعداد ܥܒܕܝ ܩܐ ܨܘܡܐ ܓܘܪܐ. ܐܢ ܐܚܢܢ ܐܕܝܘܡ ܚܫܒܢܚ ܡܢ ܨܘܡܐ ܕܒܬܘܠܬܐ ܘܨܘܡܐ ܕܒܥܘܬܐ ܕܢܝܢܘܝ̈ܐ ܘܨܘܡܐ ܓܘܪܐ، ܒܠܟܐ ܨܝܡܚ 60 ܝܘܡܢ̈ܐ ܥܕܬܐ ܕܡܕܢܚܐ. ܒܣ ܐܢ ܡܚܫܒܢܚ ܡܢ ܕܡܢܗ ܚܕܒܫܒܘܢ̈ܐ ܕܐܬܐ ܓܘ ܨܘܡܐ، ܐܝܬ ܐܢܫ̈ܐ ܕܝܢ ܟܐ ܨܝܡܝ ܠܗ ܚܕܒܫܒܐ. ܦܐ ܐܢ ܡܢܝܬ ܠܗ ܡܚܫܒܢܬ ܠܗ ܐܢܐ ܝܘܡܢ̈ܐ ܕܗܘܐ ܡܢ ܕܨܘܡܐ ܕ40، ܟܐ ܡܛܐ ܙܘܕܐ ܡܢ 50 ܝܘܡܢ̈ܐ. ܗܕܟܐ ܓܘ ܥܕܬܐ ܕܡܥܪܒܐ ܟܐ ܨܝܡܝ 40 ܝܘܡܢ̈ܐ، ܣܒܒ ܚܕܒܫܒܐ ܐܡܪܝ ܝܠܗ ܝܘܡܐ ܕܡܪܝܐ، ܝܠܗ ܝܘܡܐ ܕܩܝܡܬܐ ܕܡܪܢ ܘܕܘܟܪܢܐ ܕܝܗ، ܦܡܢ ܗܕܟܐ ܠܐ ܨܝܡܝ. ܓܘ ܥܕܬܢ ܠܐܟܐ ܟܐ ܨܝܡܚ ܠܗ 50 ܝܘܡܢ̈ܐ ܡܢ ܕܚܕܒܫܒܘܢ̈ܐ. ܐܝܬ ܚܕܟܡܐ ܐܢܫ̈ܐ ܠܐ، ܟܐ ܦܛܪܝ ܝܘܡܐ ܕܚܕܒܫܒܐ، ܐܠܐ ܠܐ ܐܟܠܝ ܡܢܕܝܢ̈ܐ ܙܗܡܢ̈ܐ، ܡܢ ܒܣܪܐ، ܡܢ ܢܘܢ̈ܐ، ܡܢ مشتقات ܕܚܝܘܢ̈ܐ، ܠܐ ܐܟܠܝ ܠܗ ܟܠܗ ܐܢܐ ܡܢܕܝܢ̈ܐ، ܣܒܒ ܟܐ ܓܪܫܝ ܠܗ ܗܠ ܫܒܬܐ ܐܚܪܝܬܐ ܡܢ ܕܚܫܐ، ܘܡܢ ܬܡܐ ܡܟܡܠܝ ܠܗ ܨܘܡܐ ܗܠ ܝܘܡܐ ܕܚܡܫܒܫܒܐ ܕܦܨܚܐ. ܥܘܢܝܬܐ ܡܨܢ ܡܫܡܥܢܘܟܘܢ ܡܢ ܕܛܟܣܐ، ܓܘ ܙܒܢܐ ܕܨܘܡܐ، ܐܝܬܠܢ ܪܒܐ ܥܘܢܝܬ̈ܐ ܐܬܝ ܘܪܒܐ ܨܠܘܬ̈ܐ ܒܣܝܡ̈ܐ ܘܦܪ̈ܝܫܐ ܩܐ ܙܒܢܐ ܕܨܘܡܐ. ܐܚܢܢ ܝܘܚ ܓܘ ܫܒܬܐ ܕܬܠܬܐ ܕܨܘܡܐ، ܚܕܒܫܒܐ ܕܬܠܬܐ ܕܨܘܡܐ، ܘܡܨܚ ܚܙܚ ܓܘ ܛܟܣܐ ܕܥܕܬܐ ܥܘܢܝܬܐ ܪܒܐ ܒܣܝܡܬܐ ܘܐܝܬܠܗ ܡܥܢܝܐ ܪܒܐ ܥܡܘܩܐ ܐܠ ܕܨܘܡܐ ܘܐܠ ܕܫܚܠܦܬܐ ܕܓܢܐ. ܚܕܒܫܒܐ ܕܬܠܬܐ ܕܨܘܡܐ ܒܐܡܪܐ ܝܠܗ ܓܘ ܥܘܢܝܬܐ ܕܩܢܟܐ ܒܚܢܢܐ ܕܦܬܚ ܩܠܐ: ܕܐܬܐ ܠܡܕܢܚܐ ܠܐܪܥܐ ܕܝܢܐ ܟܐܢܐ، ܐܬ ܒܫܘܠܡܐ ܘܚܪ ܟܣܝܬ̈ܐ ܕܡܠܝܢ ܘܥܒܕܝ. ܢܬܚܠ ܡܢ ܕܝܢܐ ܕܠܐ ܢܣܐ ܘܒܦܐ، ܕܣܝܐ ܘܚܟܝܡܐ ܕܡܣܐ ܚܒܪ̈ܬܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܨܠܝܒܐ ܕܗܘܐ ܠܢ ܥܠܬ ܛܒܬܐ، ܘܗܘ ܕܚܪܪ ܓܢܣܢ ܡܝܘܬܐ. ܗܘ ܡܪܢ ܗܘܐ ܠܢ ܫܘܪܐ ܚܣܝܢܐ، ܘܢܙܓܠ ܠܒܝܫܐ ܘܚܠܢ ܨܢܥܬܐ. ܓܘ ܨܘܡܐ ܒܪܢܫܐ ܣܢܝܩܐ ܝܠܗ ܐܡܝܪܢ ܕܩܛܥ ܠܗ ܐܝܟܠܐ ܘܫܬܝܐ ܩܕ ܡܕܪܒ ܠܗ ܓܢܗ ܐܠ ܕܐܝܐ ܪܘܬܒܐ ܪܘܚܢܝܬܐ. ܡܢ ܕܡܢܗ ܓܪܓ ܩܛܥ ܫܗܘܬܐ ܘܚܛܝܬܐ. ܓܘ ܨܘܡܐ ܒܠܟܐ ܚܙܚ ܬܪܝ ܦܬܘܬ̈ܐ ܩܐ ܨܘܡܐ. ܐܝܬ ܦܬܐ ܐܡܪܚ ܠܗ ܦܓܪܢܝܬܐ، وجه جسدي، ܘܐܝܬ ܦܬܐ ܐܚܪܬܐ ܪܘܚܢܝܬܐ. ܓܘ ܦܓܪܐ ܟܐ ܪܥܫܚ ܡܢܕܝ ܕܪܥܫ ܒܝܗ ܐܚܘܢܢ ܒܪܢܫܐ، ܘܗܘܚ ܩܘܪܒܐ ܕܝܗ. ܟܐ ܩܛܥܚ ܡܢ ܠܫܢܐ ܒܝܫܐ، ܟܐ ܩܛܥܚ ܡܢ ܓܫܩܬܐ ܚܪܘܬܐ، ܟܐ ܩܛܥܚ ܡܢ ܐܝܟܠܐ ܡܒܕܠ ܕܪܥܫܚ ܒܣܢܝܩܘܬܐ ܕܐܢܐ ܐܚܘܢܘܬܢ. ܘܓܘ ܦܬܐ ܪܘܚܢܝܬܐ ܟܐ ܚܙܚ ܫܚܠܦܬܐ ܪܘܚܢܝܬܐ ܕܒܪܢܫܐ، ܐܦ ܠܫܢܢ ܡܨܐ ܡܦܠܛ ܗܡܙܡܝܬ̈ܐ ܒܘܫ ܒܣܝܡ̈ܐ ܒܬܪ ܡܐ ܕܥܒܪܚ ܒܐܢܐ ممارسات ܪܘܚܢܝ̈ܐ. ܐܦ ܥܝܢܐ ܕܝܢ ܗܘܐ ܠܗ ܚܕܐ ܓܫܩܬܐ ܨܦܝܬܐ ܐܠ ܕܡܢܕܝ ܕܗܘܐ ܓܘ ܥܠܡܐ. خيال ܕܝܢ، ܗܘܢܐ ܕܝܢ ܓܪܓ ܐܦ ܗܘ ܡܫܚܠܦ ܒܕܠ ܕܗܘܚ ܒܪܢܫܐ ܚܕܬܐ ܡܚܘܬܬܐ ܒܨܘܡܐ ܘܨܠܘܬܐ ܘܙܕܩܐ ܕܦܝܫܝ ܐܣܝܪ̈ܐ ܡܢ ܕܚܕܕܐ. ܓܘ ܨܘܡܐ ܪܒܐ، ܒܠܟܐ ܐܡܪܚ ܐܚܢܢ ܐܝܟ ܛܟܣܐ ܕܥܕܬܐ، ܐܝܬ ܬܪܝ ܕܪ̈ܓܐ ܓܘ ܨܘܡܐ. ܐܝܬ ܕܪܓܐ ܐܡܪܝ ܠܗ ܨܘܡܐ ܕܦܐܫ ܩܛܝܥܐ ܟܠ ܡܢܕܝ ܡܢ ܕܒܪܢܫܐ، ܐܟܠܬܐ، ܚܛܝܬܐ، ܫܗܘܬܐ. ܐܘܐ ܨܘܡܐ ܝܠܗ ܐܡܪܝ ܠܗ ܕܪܓܐ ܩܕܡܝܐ، ܕܨܝܡܐ ܠܗ ܥܕܬܐ ܝܘܡܐ ܕܐܪܒܥܒܫܒܐ ܘܝܘܡܐ ܕܥܪܘܒܬܐ، ܐܡܪܝ ܠܗ صوم قطعي. ܘܡܢ ܕܡܢܗ ܐܝܬܠܢ ܨܘܡܐ ܕܒܥܘܬܐ ܕܢܝܢܘܝ̈ܐ، ܟܐ ܕܒܩܚ ܠܗ صوم قطعي، ܘܡܢܗ ܨܘܡܐ ܓܘܪܐ. ܐܝܬܠܢ ܨܘܡܐ ܐܚܪܢܐ، ܝܠܗ ܨܘܡܐ ܐܡܪܚ ܠܗ ܕܪܓܐ ܕܬܪܝ، ܝܢ ثانوي، ܐܝܟ ܨܘܡܐ ܕܒܬܘܠܬܐ، ܨܘܡܐ ܕܫܠܝܚ̈ܐ، ܨܘܡܐ ܕܒܬܘܠܬܐ، ܐܝܬܠܢ ܨܘܡܐ ܕܡܪܝ ܙܝܥܐ، ܐܝܟ ܥܕܬܐ ܕܡܕܢܚܐ، ܐܦ ܐܢܝ ܕܒܩܝ ܩܐ ܚܕܟܡܐ ܫܠܝܚ̈ܐ ܘܚܕܟܡܐ ܩܕܝܫ̈ܐ، ܨܘܡܐ ܦܪܝܫܐ ܡܢ ܡܬܐ ܠܡܬܐ. ܗܕܟܐ ܐܘܐ ܨܘܡܐ، ܐܝܬ ܚܕܟܡܐ ܐܢܫ̈ܐ ܟܐ ܩܛܥܝ ܡܢ ܕܐܟܠܐ ܕܙܝܡܐ، ܘܚܕܟܡܐ ܠܐ ܩܛܥܝ، ܐܟܠܝ ܢܘܢ̈ܐ. ܒܣ ܨܘܡܐ قطعي، ܨܘܡܐ ܓܘܪܐ، ܠܐ ܐܟܠܝ ܠܐ ܢܘܢ̈ܐ ܘܠܐ ܒܣܪܐ ܘܠܐ ܡܢܕܝ ܕܗܘܐ ܐܝܬܠܗ ارتباط بمشتقات حيوانية. ܡܫܡܥܚ ܠܘܟܘܢ ܚܕ ܥܘܢܝܬܐ ܕܒܠܟܐ ܐܬܝܐ ܠܢ ܓܘ ܥܒܪܬܐ ܕܡܪܢ ܠܐܘܪܫܠܡ، ܘܬܡܐ ܐܡܪܐ ܝܠܗ ܦܠܛܐ ܝܠܗ ܥܡܐ ܟܠܗ ܩܕܡ ܕܝܗ، ܘܐܡܪܐ ܝܠܗ ܚܕܟܡܐ ܥܘܢܝܬ̈ܐ ܝܠ̈ܐ ܙܥܘܪ̈ܐ، ܩܕ ܦܝܫܐ ܥܒܪܬܐ ܕܝܗ ܐܝܟ ܡܠܟܐ ܕܥܒܪ ܓܘ ܚܕܘܬܐ ܠܡܕܝܢܬܐ ܡܩܘܕܫܬܐ. ܫܡܐ ܝܠܗ ܛܘܒܐ ܠܝܠܘܕ̈ܐ. ܛܘܒܐ ܠܝܠܘܕ̈ܐ ܕܫܒܥ ܘܕܢܚܙܘܢ ܠܡܫܝܚܐ، ܟܕ ܥܠ ܗܘܐ ܠܐܘܪܫܠܡ ܘܪܚܝܒ ܥܠ ܥܝܠܐ، ܘܛܠܐ ܝܒܣܐ ܘܟܝ ܙܝܬܐ، ܡܫܒܚܝܢ ܩܕܡܗ ܘܟܕ ܐܡܪܝܢ: ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܗ ܕܕܘܝܕ، ܒܪܝܟ ܕܐܬܐ ܒܫܡܐ ܕܡܪܝܐ. ܛܠܐ ܝܛܥܢ ܣܘܟ̈ܐ ܘܥܠܝ ܡܬܐ ܟܢܪ̈ܐ، ܘܩܕܡ ܒܪ ܕܘܝܕ ܙܡܪܝܢ ܘܫܡܥ ܪܘܚܢܐ. ܩܐ ܠܝܘܒܘܗܘܢ ܕܝܠܘܕ̈ܐ، ܘܩܥܘ ܟܠܗܘܢ ܟܕ ܐܡܪܝܢ: ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܗ ܕܕܘܝܕ، ܒܪܝܟ ܕܐܬܐ ܒܫܡܐ ܕܡܪܝܐ. ܓܪܕ ܕܨܘܡܐ ܘܙܕܩܐ ܓܘ ܨܘܡܐ ܓܘܪܐ ܝܢ ܨܘܡܐ ܪܒܐ، ܝܠܗ ܬܠܬܐ ܣܗܡ̈ܐ ܝܢ ܬܠܬܐ أركان أساسية ܓܘ ܚܝܘܬܐ ܕܒܪܢܫܐ ܓܘ ܙܒܢܐ ܕܨܘܡܐ. ܨܠܘܬܐ ܘܙܕܩܐ ܘܥܒܕܐ ܛܒܐ ܘܫܦܝܪܐ ܡܢ ܕܓܢܐ ܘܡܢ ܕܒܪܢܫܐ. ܒܠܟܐ ܒܪܢܫܐ ܓܘ ܚܝܘܬܐ ܕܝܗ ܝܠܦ ܠܗ ܩܕ ܗܘܐ ܪܚܩܐ ܡܢ ܡܪܝܐ ܐܠܗܐ، ܘܚܛܝܬܐ ܗܘܝܐ ܒܬܪܗ ܒܬܪܗ ܡܢ ܕܘܟܬܐ ܠܕܘܟܬܐ، ܘܐܢܐ ضغوطات ܕܝܠܗ ܗܘܝܐ ܓܘ ܚܝܘܬܐ ܟܐ ܫܒܩܝ ܠܗ ܡܢܫܐ ܨܠܘܬܐ ܥܕܢܬܐ ܪܒܐ، ܝܢ ܠܐ ܕܪܐ ܒܠܐ ܘܡܣܡ ܒܠܐ ܐܠ ܙܒܢܐ ܕܨܘܡܐ ܕܝܠܗ ܐܘܢ ܩܪܒܬܐ ܩܐ ܡܪܝܐ ܐܠܗܐ. ܐܢܐ ضغوطات ܟܠ ܙܒܢܐ ܒܗܘܐ ܡܢܢ. ܘܣܢܝܩܐ ܝܠܗ ܒܪܢܫܐ ܕܗܘܐ ܠܗ ܥܒܪܬܐ ܠܓܢܗ ܓܘܝ، ܡܦܠܛ ܡܢ ܓܘܝ ܕܝܗ ܟܠ ܚܛܝܬܐ ܘܟܠ ܫܗܘܬܐ، ܩܕ ܡܨܦܐ ܠܗ ܠܒܗ ܘܩܕ ܡܨܦܐ ܠܗ ܗܘܢܗ ܘܗܘܐ ܩܘܪܒܐ ܕܡܪܝܐ ܐܠܗܐ. ܒܐܡܪܐ ܝܠܗ ܓܘ ܣܦܪܐ ܕܛܘܒܝܐ ܩܦܠܐܘܢ 12 ܓܪܓܐ ܕ8، ܫܦܝܪܬܐ ܝܠܗ ܨܠܘܬܐ ܡܢ ܕܨܘܡܐ، ܘܙܕܩܐ ܝܠܗ ܒܘܫ ܨܦܝܝ ܡܢ ܩܢܝܬܐ ܕܓܙܐ ܘܕܗܒܐ. ܗܕܟܐ ܒܪܢܫܐ ܐܣܝܪܐ ܝܠܗ ܓܘ ܥܒܕܐ ܛܒܐ ܘܫܦܝܪܐ ܓܘ ܙܒܢܐ ܕܨܘܡܐ. ܐܢܐ ܫܘܠܢ̈ܐ ܕܥܒܕ ܠܗ ܒܪܢܫܐ، ܟܐ ܫܒܩ ܠܗ ܗܘܐ ܐܣܝܪܐ ܒܡܪܝܐ ܐܠܗܐ ܡܢ ܚܕ ܓܒܐ ܘܡܢ ܐܚܘܢܗ ܒܪܢܫܐ ܓܘ ܚܝܘܬܐ ܕܝܗ. ܡܢ ܗܕܟܐ ܓܪܐ ܕܨܠܘܬܐ ܘܙܕܩܐ ܝܠܗ ܐܣܝܪܐ ܒܚܕܕܐ، ܘܐܢܝ ܦܝܫܝ ܡܚܘܬܬܐ ܐܘ ܒܪܢܫܐ ܓܘ فترة ܕܨܘܡܐ ܝܢ ܙܒܢܐ ܕܨܘܡܐ، ܩܕ ܗܘܐ ܡܠܝܐ ܡܢ ܛܝܒܘܬܐ ܕܡܪܝܐ ܐܠܗܐ. ܫܒܘܥܐ ܕܚܫܐ ܝܠܗ ܙܒܢܐ ܐܚܪܝܐ ܡܢ ܨܘܡܐ ܪܒܐ. ܝܠܗ ܪܒܐ ܐܢܢܩܝܐ ܘܝܠܗ ܪܒܐ ܡܩܘܕܫܐ، ܣܒܒ ܝܠܗ ܣܥܬ ܐܚܪܝܐ ܘܝܘܡܢ̈ܐ ܐܚܪ̈ܝܐ ܒܚܝܘܬܐ ܕܡܪܢ ܝܫܘܥ ܡܫܝܚܐ ܒܝܢܬܢ ܠܕܐܪܥܐ. ܒܐܘܐ ܫܒܘܥܐ ܐܚܪܝܐ ܟܐ ܚܙܚ ܕܒܚܬܐ ܕܓܢܐ كامل ܩܐ ܡܪܢ ܝܫܘܥ ܡܫܝܚܐ، ܐܡ ܒܕܠ ܟܠ ܚܕ ܡܢܢ ܓܘ ܚܝܘܬܐ ܕܝܗ. ܫܒܘܥܐ ܐܚܪܝܐ ܝܠܗ ܫܒܘܥܐ ܡܚܙܘܝܬܐ ܩܐ ܒܪܢܫܐ ܡܘܕܝ ܪܚ ܗܘܐ ܡܢ ܡܪܢ، ܥܕܢܐ ܕܦܐܫ ܡܣܘܦܝܐ ܕܐܝܕܬ̈ܐ ܕܪ̈ܗܘܡܝܐ ܟܦܘܪ̈ܐ ܘܝܗܘܕܝ̈ܐ ܕܐܢܝ ܕܦܝܫ ܠܗ ܥܒܝܕܐ محاكمة ܘܒܝܬ ܕܝܢܐ ܐܠܗ. ܫܒܘܥܐ ܐܚܪܝܐ ܝܠܗ ܡܠܝܐ ܡܢ ܫܦܩܬ ܕܡܪܝܐ ܐܠܗܐ. ܫܒܘܥܐ ܐܚܪܝܐ ܝܠܗ ܡܚܙܝܬܐ ܕܚܘܒܐ ܓܘܪܐ ܩܐ ܒܪܢܫܐ. ܡܢ ܗܕܟܐ ܦܝܫ ܠܗ ܡܫܘܕܪܐ ܒܪܘܢܐ ܕܐܠܗܐ ܩܕ ܕܒܚ ܠܗ ܓܢܗ ܐܡ ܒܕܠ ܐܢܝ ܡܘܚܒ̈ܐ ܕܝܗ. ܫܒܘܥܐ ܐܚܪܝܐ ܡܢ ܕܨܘܡܐ ܡܨܚ ܚܙܚ ܒܬܪ ܡܙܠܬܐ ܕ40 ܝܢ 50 ܝܘܡܢ̈ܐ ܓܘ ܨܘܡܐ، ܐܝܬ ܦܚܠܬܐ ܒܕܡܐ ܙܟܝܐ ܕܡܪܢ ܝܫܘܥ ܡܫܝܚܐ ܒܚܛܝܬ̈ܐ ܕܝܢ. ܫܒܘܥܐ ܐܚܪܝܐ ܝܠܗ ܡܫܬܐܣܬܐ ܕܕܘܟܪܢܐ ܕܐܡܪܚ ܠܗ ܪܙܐ ܕܗܝܡܢܘܬܐ، سر الإفخارستيا. ܘܒܗܘ ܙܒܢܐ ܓܘ ܚܡܫܒܫܒܐ ܕܦܨܚܐ ܝܠܗ ܥܐܕܐ ܕܟܗܢ̈ܐ، ܝܠܗ ܡܫܬܐܣܬܐ ܕܕܘܟܪܢܐ ܕإفخارستيا ܘܥܐܕܐ ܕܟܗܢ̈ܐ ܡܢ ܕܚܕܕܐ. ܓܘ ܕܐܘܐ ܫܒܘܥܐ ܐܝܬܢ ܫܒܬܐ ܕܢܘܗܪܐ، ܥܕܢܐ ܕܗܘܝܐ ܐܝܐ ܬܕܡܪܬܐ، ܥܓܝܒܘܬܐ ܕܡܪܝܐ ܐܠܗܐ ܥܕܢܐ ܕܙܪܩ ܢܘܗܪܐ ܡܢ ܓܘ ܩܒܪܐ ܕܡܪܢ ܝܫܘܥ ܡܫܝܚܐ ܘܥܒܕ إعلان ܐܠܗ ܕܩܝܡܬܐ. ܐܘܐ ܙܒܢܐ، ܝܢ ܐܝܐ ܫܒܬܐ، ܟܐ ܚܙܚ ܪܒܐ ܡܢ ܐܢܫ̈ܐ، ܝܢ ܡܗܝܡܢ̈ܐ ܕܥܕܬܐ ܩܕܝܫܬܐ، ܗܘܐ ܟܦܝܫܐ ܓܘ ܥܘܡܪ̈ܢܐ ܘܡܩܪܘܒܐ ܨܠܘܬܐ ܘܡܩܪܘܒܐ طلبات ܒܫܡܐ ܕܗܝܡܢܘܬܢ، ܒܫܡܐ ܕܐܬܪܢ، ܒܫܡܐ ܕܥܕܬܢ ܩܕܝܫܬܐ، ܩܕ ܦܝܫܚ ܡܦܘܚܠܐ ܡܢ ܚܛܝܬ̈ܐ ܕܝܢ. ܫܒܘܥܐ ܡܒܘܪܟܐ ܝܠܗ ܘܡܠܝܐ ܡܢ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ. ܐܢ ܐܬܚ ܠܢܝܫܐ ܕܨܠܘܬܐ ܕܡܪܢ ܓܘ ܨܠܝܒܐ، ܟܐ ܚܙܚ ܐܘܐ فداء، ܐܝܐ ܕܒܚܬܐ ܕܓܢܐ، ܐܝܢ ܥܒܕ ܠܗ مصالحة ܒܝܢ ܫܡܝܐ ܘܐܪܥܐ. ܡܨܚ ܐܡܪܚ ܓܘ ܕܒܚܬܐ ܕܡܪܢ ܝܫܘܥ ܡܫܝܚܐ ܓܢܗ ܠܨܠܝܒܐ، ܦܬܚ ܠܗ ܬܪܥܢܐ ܕܫܡܝܐ ܚܕܐ ܓܗܐ ܐܚܪܬܐ ܩܡ ܒܪܢܫܐ، ܩܕ ܥܒܪ ܚܕܐ ܓܗܐ ܐܚܪܬܐ ܠܡܠܟܘܬܐ ܐܒܕܝܢܝܬܐ. ܐܡܪܚ ܠܐܟܐ ܒܪܐ ܠܗ فداء، ܘܠܐܟܐ ܗܘܐ ܠܗ مصالحة ܒܝܢ ܐܠܗܐ ܘܒܪܢܫܘܬܐ. ܡܪܢ ܝܫܘܥ ܡܫܝܚܐ ܫܩܠ ܠܗ ܨܠܝܒܐ ܠܚܨܗ بإرادة ܕܝܗ. ܘܐܦ ܐܢܝ ܝܗܘܕܝ̈ܐ ܚܙܐ ܠܗܘܢ ܗܘ ܡܢܕܝ ܕܦܝܫ ܠܗ ܒܪܝܐ ܩܡܝܗܝ. ܡܪܢ ܝܫܘܥ ܡܫܝܚܐ ܩܒܠ ܠܗ ܐܘܐ ܚܫܐ ܡܒܕܠ ܟܠ ܒܪܢܫܐ، ܩܕ ܐܡܪ ܩܐܠܗ: ܐܢܐ ܗܘܠܝ ܕܒܚܐ ܓܢܝ ܡܒܕܠܘܟ، ܐܢܐ ܐܬܐ ܠܝ ܒܬܪܘܟ، ܓܪܓ ܐܢܬ ܟܠ ܥܕܢܐ ܫܩܠܬ ܨܠܝܒܘܟ ܘܐܬܬ ܒܬܪܝ، ܩܕ ܫܩܠܬ ܠܗ ܐܘܐ ܦܘܪܩܢܐ ܕܦܝܫ ܠܝ ܝܗܒܝܠܗ ܩܐܠܘܟ ܐܫܟܪܐ. ܐܝܬܠܢ ܚܕܐ ܥܘܢܝܬܐ ܓܘ ܛܟܣܐ ܩܕܝܫܐ ܕܥܕܬܢ، ܗܡܙܘܡܐ ܝܠܗ ܡܪܢ ܐܠ ܕܡܝܘܬܐ ܕܦܝܫܝ ܒܚܝܐ. ܒܝܕ ܡܘܕܝ؟ ܒܝܕ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܐܘܢ ܕܩܒܠ ܠܗ ܒܚܫܐ ܠܡܘܬܐ ܘܩܪܡ ܠܗ ܡܪܣܚܐ، ܝܥܢܝ ܩܪܡ ܠܗ ܠܐܘܐ ܡܘܬܐ ܒܩܝܡܬܐ ܩܕܝܫܬܐ. ܡܪܝܐ ܐܡܠܟ ܕܘܙ ܐܪܥܐ، ܕܘܙ ܘܬܠܒܝ ܘܡܝܘܬܐ ܕܫܘܠܛܢܐ ܕܡܘܬܐ ܐܫܬܪܝ. ܡܫܝܚܐ ܒܚܫܐ ܠܡܘܬܐ ܣܚܐ ܘܐܡܠܟ ܚܝ̈ܐ ܒܩܝܡܬܗ. ܫܡܝܐ ܘܐܪܥܐ ܗܐ ܚܕܝܢ، ܟܢܫܐ ܕܡܠܐܟ̈ܐ ܡܝܒܘܝܢ، ܫܘܒܚܐ ܠܕܐܟܝ ܒܩܝܡܬܗ ܠܓܢܣܐ ܕܐܢܫܐ ܕܒܝܕ ܗܘܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܠܟܢܫܐ ܡܒܪܟ ܦܪܘܩܢ، ܘܫܪܒ ܓܘܗ ܛܝܒܘܬܟ، ܗܒܠܢ ܚܝܠܐ ܕܢܫܒܚܟ، ܟܢܫܐ ܕܠܥܠ ܥܡ ܕܠܬܟ. ܘܢܚܝ ܘܟܠܢ ܠܚܕܕܐ ܘܢܩܢܐ ܚܘܒܐ ܘܐܘܝܘܬܐ، ܐܝܟ ܡܐ ܕܩܢܝܢ ܪܘܚܢܐ، ܚܕ ܒܨܒܝܢܐ ܕܠܐ ܢܫܦܪܘܢ. ܐܡܝܢ. ܩܝܡܬܐ ܕܐܝܟ ܕܡܘܕܟܪܢ ܒܫܪܝܬܐ ܕܗܡܙܡܬܢ، ܝܠܗ ܚܕ حدث أساسي ܓܘ ܚܝܘܬܐ ܕܗܝܡܢܘܬܐ. ܐܢ ܠܐ ܗܘܐ ܠܗ ܩܝܡܬܐ، ܡܫܘܚܬܐ ܕܥܕܬܐ ܠܐ ܗܘܝܐ ܫܪܪܐ. ܘܪܚ ܩܪܚ ܓܘ ܐܘܢܓܠܝܘܢ ܝܢ ܡܢ ܫܠܝܚܐ ܦܘܠܘܣ ܡܘܕܝ ܝܠܗ ܒܐܡܪܐ ܐܠ ܕܩܝܡܬܐ. ܒܣ ܩܝܡܬܐ ܓܪܓ ܡܕܟܪܚ، ܒܬܪ ܡܐ ܕܗܘܐ ܠܗ ܐܝܐ ܕܒܚܬܐ ܝܢ فداء، ܦܝܫܠܗ ܙܟܘܬܐ ܐܠ ܕܡܘܬܐ، ܘܒܬܪ ܡܢܗ ܐܘܐ انتصار، ܐܝܐ ܙܟܘܬܐ، ܝܗܒܠܗ ܦܘܪܩܢܐ ܡܒܕܠ ܟܠ ܒܪܢܫܐ. ܘܪܚ ܩܪܢܘܟܘܢ ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܕܩܘܪ̈ܢܬܝܐ ܩܕܡܝܬܐ، ܐܠ ܕܩܝܡܬܐ، ܕܦܝܫܠܗ ܡܪܢ ܒܐܡܪܐ ܡܘܚܙܝܐ ܒܫܪܝܬܐ ܩܐ ܐܚܘܢܘ̈ܬܐ ܪܒܐ ܬܠܡܝ̈ܕܐ ܘܪܒܐ ܐܢܫ̈ܐ ܚܙܐ ܠܗܘܢ ܩܝܡܬܐ ܕܝܗ. ܒܐܡܪܐ ܝܠܗ: ܐܢܐ ܠܐ ܒܫܦܩܬ ܕܝܝ، ܠܐ ܐܢܐ ܘܠܐ ܐܢܝ ܕܡܢܝ. ܗܕܟܐ ܡܟܪܘܙܐ ܝܘܚ ܘܗܕܟܐ ܗܝܡܢܘܬܘܟܘܢ ܝܠܗ. ܐܝܢܐ ܐܢ ܡܫܝܚܐ ܦܝܫܐ ܝܠܗ ܡܘܟܪܙܐ ܕܩܝܡ ܠܗ ܡܢ ܓܘ ܡܝ̈ܬܐ، ܕܐܟܝ ܐܝܬ ܐܢܫ̈ܐ ܓܘܘܟܘܢ ܒܐܡܪܐ ܝܢܐ ܕܠܝܬ ܚܝܘܬܐ ܕܡܝ̈ܬܐ؟ ܐܢ ܚܝܘܬܐ ܕܡܝ̈ܬܐ ܠܝܬ، ܐܦ ܡܫܝܚܐ ܠܐ ܩܝܡ ܠܗ. ܘܐܢ ܡܫܝܚܐ ܠܐ ܩܝܡ ܠܗ، ܒܛܝܠܬܐ ܝܠܗ ܗܝܡܢܘܬܘܟܘܢ ܘܒܛܝܠܬܐ ܝܠܗ ܟܪܘܙܘܬܐ ܕܝܢ. ܐܦ ܦܝܫܐ ܝܘܚ ܚܙܝܐ ܕܣܗܕ̈ܐ ܕܕܘܓܠܐ، ܘܕܘܓܠ ܠܢ ܐܚܢܢ ܒܫܡܐ ܕܐܠܗܐ ܒܐܡܪܐ. ܝܗܒܠ ܠܢ ܣܗܕܘܬܐ ܥܠ ܐܠܗܐ ܕܡܘܩܡ ܠܗ ܡܫܝܚܐ، ܟܕ ܐܘܢ ܠܐ ܡܘܩܡ ܠܗ ܐܠܗ، ܣܒܒ ܐܢ ܡܝ̈ܬܐ ܠܐ ܩܝܡܝ، ܐܦ ܡܫܝܚܐ ܠܐ ܩܝܡ ܠܗ. ܐܢ ܡܫܝܚܐ ܠܐ ܩܝܡ ܠܗ، ܒܛܝܠܬܐ ܝܠܗ ܗܝܡܢܘܬܘܟܘܢ، ܘܗܠܐ ܚܛܝܬܘܟܘܢ ܓܘܘܟܘܢ ܝܠܗ. ܘܒܠܟܐ ܐܘܦ ܐܢܝ ܕܕܡܟ ܠܗܘܢ، ܝܢ ܐܢܝ ܕܢܝܚ ܠܗܘܢ، ܡܝܬ ܠܗܘܢ ܒܡܫܝܚܐ، ܦܝܫܠܗ ܬܠܝܩܐ. ܐܢ ܒܐܢܝ ܚܝ̈ܐ ܐܚܟܝ ܦܝܫܐ ܝܘܚ ܒܗܝܒܝ ܒܡܫܝܚܐ، ܒܘܫ ܫܩܝ ܒܗܘܚ ܡܢ ܟܠܝܗܝ ܒܢܝ̈ܢܫܐ. ܐܠܐ ܐܚܢܢ ܡܟܪܘܙܐ ܝܘܚ ܒܡܫܝܚܐ ܕܩܝܡ ܠܗ ܡܢ ܒܝܢ ܡܝ̈ܬܐ، ܘܦܝܫܠܢ ܣܗܕ̈ܐ ܠܗܘ ܡܢܕܝ. ܐܝܐ ܣܗܕܘܬܐ ܕܥܕܬܐ ܩܕܝܫܬܐ ܝܗܒܠܗ ܩܐܠܢ ܚܕ ܙܝܒܬܐ ܝܢ ܚܕ دافع ܕܗܘܚ ܓܘܓܐ ܠܩܕܡܐ ܒܟܠ ܥܕܢܐ، ܣܒܒ ܡܪܢ ܐܡܝܪܗ: ܛܘܒܐ ܠܐܢܝ ܕܠܐ ܚܙܐ ܠܗܘܢ ܘܦܝܫܠܗ ܡܗܘܝܡܢ̈ܐ، ܠܐ ܐܝܟ ܕܝܘܟ ܝܐ ܬܐܘܡܐ ܝܢ ܚܕܟܡܐ ܕܠܐ ܝܠܗ ܡܗܝܡܘܢܐ. ܩܝܡܬܐ ܐܝܬܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܝܗܒܠܬܐ ܕܗܝܒܝ ܝܢ ܣܒܪܐ قائم ودائم ܓܘ ܒܪܢܫܘܬܐ ܕܡܪܢ، ܦܝܫܠܗ ܐܘܢ ܩܝܡܐ ܩܕܡܝܐ، ܕܐܟܝ ܕܐܡܝܪܢ ܒܘܟܪܐ ܕܩܝܡܐ، ܘܐܚܢܢ ܒܬܪ ܡܢܗ ܗܘܐ ܠܗ ܩܐܠܢ ܐܝܐ ܛܝܒܘܬܐ ܓܘܪܬܐ ܕܗܘܚ ܚܫܝܚܐ ܩܕ ܩܒܠܚ ܒܗܝܡܢܘܬܢ ܩܝܡܬܐ ܕܦܓܪܐ ܘܢܘܫܐ ܕܝܢ ܘܪܘܚܬܢ ܒܙܒܢܐ ܐܚܪܝܐ. ܐܓܪܬܐ ܐܚܪܝܬܐ ܚܒܝܒ̈ܢ، ܐܝܟ ܕܝܬܘܢ ܚܙܝܐ، ظروف ܕܝܢ، ܝܢ ܥܠܡܐ ܕܝܢ ܐܝܟܐ ܝܠܗ ܙܠܐ، ܝܢ ܥܕܬܬܐ ܕܝܢ ܕܐܟܝ ܝܠܗ ܓܘܓܐ، ܝܢ ܐܕܝܘܡ ܦܨܠܐ ܕܒܪܢܫܘܬܐ ܕܐܟܝ ܝܠܗ ܦܝܫܐ ܓܘ ܕܐܘܐ ܙܒܢܐ. ܣܢܝܩܐ ܝܠܗ ܒܪܢܫܐ ܐܕܝܘܡ ܐܝܟ ܡܫܝܚܝܐ ܕܗܘܐ ܡܠܝܐ ܡܢ ܚܘܒܐ ܘܗܘܐ ܡܠܝܐ ܡܢ ܡܟܝܟܘܬܐ ܕܡܪܢ. ܣܢܝܩܬܐ ܝܠܗ ܥܕܬܐ ܩܕܝܫܬܐ ܕܗܘܝܐ ܩܪܘܒܬܐ ܡܢ ܕܟܠ ܒܪܢܫܐ ܓܘ ܚܝܘܬܐ ܕܝܗ. ܣܢܝܩܐ ܝܘܚ ܐܝܟ ܥܕܬܬܐ ܕܗܘܚ ܡܚܝܕܐ ܒܚܘܒܐ ܕܡܪܢ ܝܫܘܥ ܡܫܝܚܐ. ܣܢܝܩܐ ܝܘܚ ܐܚܢܢ ܟܗܢ̈ܐ ܘܦܠܚ̈ܐ ܕܥܕܬܐ ܕܗܘܚ ܩܘܪܒܐ ܡܢ ܕܗܡܙܡܬܐ ܕܡܪܝܐ ܐܠܗܐ، ܬܘܢܝܬܐ ܕܝܗ، ܘܡܢ ܕܐܚܘܢܢ ܒܪܢܫܐ ܓܘ ܚܝܘܬܐ ܕܝܢ. ܗܕܟܐ ܝܘܡܐ، ܒܠܟܐ ܠܐ ܐܬܝܐ ܫܡܫܐ ܕܡܒܗܪܐ ܐܘܪܚܐ ܩܕܡܢ، ܣܢܝܩܐ ܝܘܚ ܐܚܢܢ ܕܗܘܚ ܒܗܪܐ ܕܥܠܡܐ، ܣܢܝܩܐ ܝܘܚ ܐܚܢܢ ܐܝܟ ܡܫܝܚܝ̈ܐ ܕܗܘܚ ܡܠܚܐ ܕܐܪܥܐ، ܣܢܝܩܐ ܝܘܚ ܐܚܢܢ ܐܝܟ ܡܫܝܚܝ̈ܐ ܕܗܘܚ ܐܚܢܢ ܚܡܝܪܐ ܕܕܪܐ ܠܗ ܓܘ ܠܝܫܐ ܕܐܘܐ ܥܠܡܐ ܘܝܗܒܠ ܒܘܫ ܙܘܕܐ ܐܘܐ ܠܝܫܐ ܩܐ ܕܒܚܬܐ ܕܓܢܐ ܘܩܐ ܚܝܘܬܐ ܕܡܡܛܝܐ ܠܢ ܚܝܘܬܐ ܕܠܐܒܕ. ܐܡܝܢ. ܡܘܚܒ̈ܢ، ܫܡܥ ܠܢ ܘܚܙܐ ܠܢ ܐܚܢܢ ܘܐܚܬܘܢ ܒܘܬ ܨܘܡܐ ܪܒܐ ܘܡܐ ܝܠܗ ܣܘܟܠܐ ܕܝܗ ܘܕܐܟܝ ܦܝܫܝ ܥܒܝܕܐ ܛܟܣ̈ܐ، ܘܟܠܗ ܐܢܐ ܡܢ ܩܫܝܫܐ ܦܘܠܘܣ ܥܛܐܠܠܗ. ܐܝܟ ܚܘܪܙܐ ܕܡܫܪܝܬܐ ܒܡܛܝܐ ܚܘܬܡܐ ܕܚܠܩܬܢ، ܘܒܐܡܪܚ ܩܐ ܟܠܘܟܘܢ ܨܘܡܘܟܘܢ ܒܪܝܟܐ ܘܫܡܫܢܐ.